ཇུ་ལེ། ཏེ་ནེ་དེ་རིང་ང་རྗེ་བཙུན་མི་ལ་རིན་པོ་ཆེ་ཏེ་ནེ་སྒྲུབ་ཕུག་ཏེ་ནེ་ཕུག་ཆེན་བཞི་ཡོད་དོ་ནོག། ཏེ་ནང་ནེ་དྭགས་པོ་སེང་གེ་རྫོང་ཞུ་ཁན་བོ་ལ་མཇལ་ལ་ཕྱིན་ཅེས་དང་ཡོད། ཏེ་ནེ་འི་ལམ་ཅིག་ག་ཏེ་ནེ་བོད་ད་མཆོད་རྟེན་ཏེ་ནེ་པ་ལ་མཆོད་རྟེན་ཙོགས་ཤིག་ཡང་ལམ་ཅིག་ལ་མཇལ། ད་འི་ཁ་ནེ་ཏེ་ནེ་ད་དྭགས་པོ་སེང་གེ་རྫོང་ཟེར་ཁན་བོ་ག་རུ་ཡོད་ཀྱག་ཞུ་ན་ཧ་ལ་ལེ། ཏེ་ནེ་དྭགས་པོ་སེང་གེ་རྫོང་ཞུ་ཁན་བོ་ཏེ་ནེ་མི་ལ་རིན་པོ་ཆེ་ཏེ་ནེ་ཕུག་ཆེན་བཞིའི་ནང་ནེ་གཙོ་བོ་ཞིག་འདྲ་ཧ་ལ། ཏེ་བོ་ཏེ་ནེ་ནེ་པ་ལ་ཡོད་དོ་ནོག། ཏེ་ནེ་པ་ལི་ནང་ནེ་ཏེ་ནེ་ཡོལ་མོ་ཞུ་ཁན་བོ་ནེ་གནས་ཆེན་ཏེ་ནེ་ཡོད་དོ་ནོག། ཡོལ་མོ། ད་ཡོལ་མོ་སླེབས་ས་ནོག། ད་འི་ཀ་ཡོལ་མོ་སླེབས་ཏེ་ཏེ་ནེ་ང་ཞ་ཁོང་གུན་ནེ་ང་ཏང་ཇ་ས་ལ་མཛད། ད་འི་ཁ་ནེ་ད་དྭགས་པོ་སེང་གེ་རྫོང་ཞུ་ཁན་ནི་ཏེ་ནེ་གནས་རྩ་ཆེན་མོ་བོ་ལ་ཏེ་ནེ་སླེབས་སེ་ནོག། ད་ནང་ཁོག་པོ་ལ་ཏེ་ནེ་མི་མང་མཇལ་ཁན་མང་པོ་ཞིག་སླེབས་སེ་འདུག། ཏེ་ནེ་ཡུལ་ཀ་ནེ་ཧ་ལ་པེག་བོར་ན་ཏེ་ནེ་བོད་ད་ཏེ་ནེ་ནང་པའི་གནས་མི་མང་པོ་ཞིག་ནེ་ཏེ་ནེ་ཡོངས་ཏེ་མཇལ་ཁན། ཏེ་ནེ་འི་ཀ་ནེ་མཇལ་ལ་ཅིག་དང་འདུག་ལེ། འི་ཚང་མ་ཀ་ནེ་ཀ་ནེ་སྐྱོད་དེ་ནོག། ཐག་རིང་པོ་ཐག་རིང་པོ་ནེ། ད་འི་ཁ་ནེ་ཏེ་ནེ་ཁ་ཐོག་པོ་ནེ་བྲག་ཏེ་ནེ་སྟག་ཕུ་ཟེར་ཁན་བོ་ན་སྟག་ཟེར་ཁན་བོ་ན་ཧ་ལ། ཏེ་ནེ་སྟག་གི་ཁ་ཙོགས་ཡོད་ནོག། ཏེ་ནེ་སྟག་གི་ཁ་ཙོགས་ཡོད་ཁན་བོ་ག་ཟུག་ནོག་ཟེར་ན་ཏེ་ཁ་ཐོག་པོ་ནེ་བྲག་ཅིག་འདུག་ཧ་ལ། བྲག་ཧ་ལ། ཏེ་ནེ་ཏེ་ནང་ཏེ་ནེ་ཐུར་ནེ་ཁ་བཏགས་ཕུལ་ཏེ་ཡོད་ཁན་ཏེ་ནེ་ཡང་བྲག་རྡོ་འདུག་ཧ་ལ། ཏེ་གཉིས་ཀ་སྟག་གི་ཁ་ཡིན་ཞུ་ནོག་ཧ་ལ། ཏེ་ནེ་སྟག་གི་ཁ་ཡིན་ཁན་བོ་ལ་ཏེ་ནེ་སྟག་ཕུ་ཟེར་རེ་ཏེ་ནེ་རྗེ་བཙུན་མི་ལ་རིན་པོ་ཆེ་ཏེ་ནེ་ཕུག་ཆེན་ཕུག་པ་ཏེ་ནེ་གཙོ་བོ་ཆེན་མོ་ཞིག་ནོག། ཏེ་ནེ་ད་འི་ཁ་ང་ཏང་ཏེ་ནེ་མི་མང་པོ་ཞིག་སྐྱོད་དེ་མཛད་དེ་འགྲོ། ཏེ་ནེ་གལ་ཏེ་མ་སྐྱོད་ཁན་དང་ཡོད་འགྲོ། གལ་ཏེ་སྐྱོད་དེ་ཡོད་ན་ཏེ་ནེ་དེ་རིང་ངས་ཏེ་ནེ་ཉེ་ཞ་ཚང་མ་ལ་ཡང་དྲན་གསོ་ཞིག་ཡང་ཏེ་ནེ་ཡང་མཇལ་ཁ་ཕུལ་ཏེ་ཡིན། ཏེ་གལ་ཏེ་སྐྱོད་མ་མྱོང་ཡོད་ན་ཏེ་ནེ་ཡ་མ་རྩ་ཆེན་མོ་འདུག། ཏེ་ནེ་ཐག་ཉེ་མོ་འདུག། ག་ཟུག་ཞུ་ན་ཏེ་ནེ་བོད་ད་ནེ་ཉི་མ་གཅིག་ག་ཏེ་ནེ་ག་རི་ཡ་ན་སོང་པ་ཏེ་ནེ་ཕི་ཏོག་ཆུ་ཚོད་5་པ་ཞིག་སླེབས་ཆ་རུག་བས་ན། ཏེ་ནེ་ཏེ་ན་སླེབས་པ་ན་མཉམ་པོ་ཏེ་ནེ་སྒྲུབ་ཕུག་པ་ཏེ་ན་ཁོ་ན་བས་ན་ཆ་བབས་པ་ན་མཉམ་པོ་ཏེ་ནེ་སྒྲུབ་ཕུག་པོ་མཇལ་ཆ་ཐོབ་འདུག། ཏེ་ནེ་ཨིན་ཏེ་ནེ་མི་ལ་རས་པའི་སྐུ་མ་བྱིན་རླབས་ཆེན་པོ་ཡིན་ཞུ་རུག། ཨིན་ན་ནང་ཁོག་ཁོ་རང་ཡོད་དོ་ནོག། འོ་ཏེ་ནེ་འི་ནང་ནེ་ཡང་ཐུར་ནེ་སྒྲུབ་ཕུག་ཆུང་ཅིག་འདུག། ཏེ་ནེ་འི་བོའང་ཏེ་ནེ་སྔ་ལ་རྗེ་བཙུན་མི་ལ་རས་པ་བཞུགས་ཀྱག་ཞུ་རུག། ཏེ་ནེ་ཁ་ཅིག་གི་མོལ་བཟོ་ལྟ་ན་ཏེ་ནེ་འི་བོ་རི་ཆུང་པའི་ཕུག་པ་ཡིན་ནོག་ཞུ་རུག། རི་ཆུང་པའི་ཕུག་པ་ཞུ་རུག། ཏེ་ནེ་ཁ་ཅིག་གི་ཞུ་བཟོ་ན་ནི་ཏེ་ནེ་སྔ་ལ་ཏེ་ནེ་མི་ལ་རིན་པོ་ཆེ་བཞུགས་ཀྱག་ཟེར་ཁན་ཅིག་མོལ་འདུག། ཡང་སྒྲུབ་ཕུག་ཆུང་ཅིག་འདུག། འོ་ན་སྒྲུབ་ཕུག་པའི་ནང་པོ་ལ་ནོག། འོ་ཏེ་ནེ་འི་མདུན་པོ་ནེ་ཡང་དགོན་པ་ཆུང་ཅིག་བཞེངས་སེ་མཛད་དེ་འདུག། དགོན་པ་ཞིག། དགོན་པ་བོ་བཞེངས་ཏེ་ལོ་ཁ་ཅིག་མེད་ན་ཆ་ཁན་ཅིག་མི་རུག། དགོན་པའི་སྲུང་མ་བཞེངས་མཛད་དེ་འདུག། ཏེ་ནེ་མི་ལ་རིན་པོ་ཆེ་སྐུ་པར། འོ་ཏེ་ནེ་འི་བོ་ཏེ་ནེ་ད་ཡུལ་མོ་ཡུལ་ཏེ་ནེ་ཨིན་ན་ཡུལ་མཐོང་ཁན་པའི་ཨ་ངོ་བོ་ལ་ཡོད་དོ་ནོག་ཏེ་ནེ། འོ་དེ་ནེ་དེ་རིང་ཨི་ཁ་དེ་ནེ་ང་དེ་ནེ་ཨི་དེ་ནེ་མི་ལ་རིན་པོ་ཆེ་གྲུབ་པོ་བ་དེ་ནེ་ཁྱོང་མཛད་མཁན་པོ་དེ་ནེ་ཡོལ་མོ་བླ་མ་དེ་ནེ་ཁོང་བླ་མ་བཀྲ་ཤིས་ནོར་བུ་ཞུ་རུ། དེ་ནེ་ཁོང་ང་དེ་ནེ་བཀའ་དྲིན་ན་ཨི་ཁ་སླེབས། སླེབས་པ་ན་མཉམ་པོ་དེ་ནེ་ཨི་ཁ་དེ་ནེ་འདུག་ས་ཅི་ཚང་མ་ཁོང་བཀའ་དྲིན་སོང་། དེ་ནེ་ཨིན་ན་ཁོང་ང་གཉེན་དྲུང་པོ་རང་འདུག། ད་སང་ཨི་ཁ་ང་ཞ་གཉིས་ཀ་དེ་ནེ་ཁར་ཇི་ཟ་ཡོང་སོད། དེ་ནེ་ཡང་ཁོང་གཉེན་དྲུང་པོ་ཡིན་ལོ། དེ་ནེ་འདི་ཁ་མ་སྐྱིད་པོ་ནང་མ་རྒྱལ་ལ་སོང་། ཅི་ཡ་ཞུ་ན་ང་ད་མ་ནེ་ཡོལ་མོ་དེ་རིང་དང་པོ་ཡིན། དེ་ནེ་བླ་མ་བཀྲ་ཤིས་ནོར་བུ་ཞག་ཤིག་ཞིག་བཞུགས་པ་ང་ཡོལ་མོ་མཇལ་ལ་ཆ་ཆེ་རག་ཞུ་ནེ་པོ་དེ་ནེ་ཁོང་ཧ་ཁྲིག་རག། དེ་ནེ་ཞག་ཤིག་ངའི་ཁྱེར་ཡིན་ཧེ་མོལ་ལིན་ཅིག་དང་། དེ་ནེ་དེ་རིང་མངོན་སུམ་དུ་བསྟན་པ་དེ་ནེ་མཇལ་ལ་སླེབས། དེ་ནེ་ཡུ་ཚུའི་བཀའ་དྲིན་ནེ་ནོག་ཟེར་ན་དེ་ནེ་ཡི་མ་ཐག་རིང་འདུག། དེ་ནེ་བདེན་པ་སྤེ་ར་ཁ་སི་ཤེས་ས་མ་ནོག། སོང་པ་སང་ན་ཁོང་བཀའ་དྲིན་ལ་དེ་ནེ་ང་དེ་ནེ་མི་ལ་རིན་པོ་ཆེ་གྲུབ་པོ་བ་མཇལ་ལ་སླེབས། ད་ཨི་བོའང་ཐུ་ར་དེ་ནེ་དེ་ཀ་མཇལ་ཆེས་མང་པོ་འདུག། དེ་ནེ་ཨི་བོ་མི་ལ་རིན་པོ་ཆེ་དུས་དེ་ནེ་མི་ལ་རིན་པོ་ཆེ་འདོན་ཆུ། དེ་ནེ་མི་ལ་རིན་པོ་ཆེ་འདོན་ཆུ་ཨི་ཁ་ནེ་ཁྱོང་མཛད་དང་ནོག་མོལ་འདུག་ཁོང་། དེ་ནེ་སོང་པ་སང་ན་དེ་ན་དེ་ནེ་ཨི་ན་དེ་ནེ་གྲུབ་ཕུག་པོ་ནེ་ཨ་ངོ་སའིད་པོ་ལ་ཁོང་བཞུགས་ས་ཡིན་གྱི་འདུག། དེ་ནེ་ད་སང་བླ་མ་བཀྲ་ཤིས་ནོར་བུ་བཞུགས་ས། དེ་ནེ་སོང་པ་སང་ཁོང་ཨི་ཁ་པུ་ར་རྒྱུས་འདུག། དེ་ནེ་ང་མ་ནེ་བཀའ་དྲིན་ཆེན་མོ་སོང་། དེ་ནེ་ཨི་འདོན་ཆུ་བོ་ནོག། དེ་ནེ་ཨིན་ན་དེ་ནེ་མི་ལ་རིན་པོ་ཆེ་འདོན་ཆུ་བོ་ཁྱེར་ན་མང་ང་ཆ་མ་ནོག། ཉུང་ང་ཆ་མ་ནོག། ཨུ་ན་ཙོགས་ཤིག་མ་ནེ་དབྱར་དགུན་ད་མ་ནེ་དེ་ཟུག་ཤིག་ན་འདུག་བསྐྱར་ཞུ་རུག། མ་ནེ་སྐམ་མ་མ་སྐམ་མ་མ་ནེ་ད་ཅི་ཟེར་ཆོག་ག་ལ་མང་དུ་མ་ཆ་ཉུང་ང་མ་ཆ་དེ་ན་ཙོགས་ཤིག་དེ་ནེ་འདུག་ག་ནོག་མོལ་འདུག་ཁོང་། དེ་ནེ་ཡུ་ག་རུ་འདུག་ཟེར་ན་དེ་ནེ་གྲུབ་ཕུག་ནེ་ཙ་པིག་ཐུ་ར་ཐུ་ར་འབབ་དགོས་ཤེས་འདུག། དེ་ནེ་ཡང་ཧ་ང་དེ་གྲུབ་ཕུག་པོ་མཇལ་པ་ཧ་ལ་སྒྲུབ་ཆུ་བོ་མ་ཐོབ་ཟེར་རིན་ཅི་ང་དང་དེའུ་ང་དང་ཡོང་ཆེ་མི་རུག། དེ་ཀ་ནེ་གྲུབ་ཕུག་ཁ་ཐོག་གྲུབ་ཕུག་ཆེན་མོ་བོ་མཇལ་ཏེ་ཐུ་ར་གྲུབ་ཕུག་ཆུང་ཆུང་འདུག། དེའུ་མཇལ་པ་དེ་ན་ཡང་ཙ་པིག་ཐུ་ར་བབས་པ། ཙ་པིག་ཐུ་ར་འབབ་དགོས་ཤེས་འདུག། ལམ་པོ་ཙ་པིག་ཧ་ལ་ཆུང་རེ་འདུག། ལ་མི་ཆགས་སེ་མི་ལམ་ཆུང་ཅིག་འདུག། དེ་མི་ལམ་ཆུང་པོ་མ་ལ་བབས་པ། དེ་ཁ་ནེ་དེ་ནེ་ཁ་བཏགས་མང་པོ་ཕུལ་ཏེ་འདུག། དེ་ཁ་བཏགས་ཕུལ་མཁན་པོ་ལ་དེ་ནེ་ང་དེ་ཆུ་བོ་ན་དེ་ནེ་དེ་ཁ་ནེ་སྐྱ་ཁྲོ་ལོ་ལོ་ཁྲོ་ལ་དེ་ནེ་མཇལ་ཅེས་འདུག། དེ་ནེ་ཨི་ཁ་ནེ་དེ་ནེ་ང་ཞ་གཉིས་ཀ་མཇལ་ཅེས་འདུག། ཇུ་ལེ། བཀྲ་ཤིས་བདེ་ལེགས།